ସେ ଯୋଗର ନାଁ କହେବ, ଆର୍ ସେ ଯୋଗେ କାଁ ରାଧା ବୋଲି ନାଁ ଦେଇଥିଲେ? ହେଟା ସାପ୍ ଯୋଗ ଥିଲା। ସାପ୍ ଯୋଗ କି କାଁ ଯୋଗ ଥିଲା, ଇନେ କହେବ? କେନ୍ ପୁରାଣ ନାଁ ଅଛେ ବୋଲେ ଯେ କହେବ? ଚାରି ଯୋଗ ଛାଡ଼ିକରି ଗୁଟେ ଯୋଗଟେ ଥିଲା। ଓରେ। ସେ ଯୁଗର ନାଁ କହ। ଥିଲା? ନାଲୋ ବହୁ। ଏ ସତ୍ୟ, ତ୍ରେତୟା, ଦ୍ୱାପର, କଲି, ଇ ଚାରି ଯୁଗକେ ପରେ ବାବୁ ଘରେ କାଟି ଦେଲେ। ଆର୍ କେନ୍ ଯୁଗେ କେନ୍ ରାଧା ହେଇଥିଲ, ସେ ରାଧା ନାଁ କେନ୍, ଆର୍ ସେଟା କେନ୍ ଯୁଗ ଥିଲା, ଆର୍ କେନ୍ ପୁରାଣ ଥି ଅଛେ ପରେ କହିଦିଅଲୋ। ଆଲୋ ନନୀ, କେନ୍ ଯୁଗ ଥିଲା? ହଁ। ସେ ଯୁଗରେ କେନ୍ ରାଧା ହେଇଥିଲ? ହଏଲ। ନାଁ କାଣା ଥିଲା ବୋଲୁଛ? ହଏ। ନନୀ। ଓ। କଇଁ ଫୁଲ ଫୁଟି ଦିଶଲା ଲୋ ବାବୁ ମୋର, ହେ କଇଁ ଫୁଲ ଫୁଟି ଦିଶଲା ଲୋ ମୋର ବାବୁ ଗୋ ବାବୁ, ହେ କଇଁ ଫୁଲ ଫୁଟି ଦିଶଲା ଲୋ। ହେ କଇଁ ଫୁଲ ଫୁଟି ଦିଶଲା ଲୋ ବାବୁ ମୋର, କଇଁ ଫୁଲ ଫୁଟି ଦିଶଲା ଲୋ ମୋର ବାବୁ ଗୋ ବାବୁ, ହେ କଇଁ ଫୁଲ ଫୁଟି ଦିଶଲା ଲୋ। ତେତେଲେ ଚିଟକା ଚିଟକି ଦେମି, ସ୍ୱାମୀର ଗୁରୁର ଚେଲା ମୁଇଁ। ତେତେଲେ ଚିଟକା ଚିଟକି ଦେମି, ସ୍ୱାମୀର ଗୁରୁର ଚେଲା ମୁଇଁ। ତାକର ଘର ଭଙ୍ଗା ଗୋ ବାବୁ ମୋର। ହେ କଇଁ ଫୁଲ, ହେ କଇଁ ଫୁଲ, ହେ କଇଁ ଫୁଲ ଫୁଟି ଦିଶଲା ଲୋ ମୋର ବାବୁ ଗୋ ବାବୁ, ହେ କଇଁ ଫୁଲ, ହେ କଇଁ ଫୁଲ ଫୁଟି ଦିଶଲା ଲୋ। ନା ଲୋ ନନୀ। ଟିକେ ରଞ୍ଚେ ଜାନିଛ କି ନାଇଁ ଜାନି, ଜୋଡା ଝୁରି ବାଗିରି ଫିକି ନାଇଁ। କାଁ ହେଲା, କାଁ ହେଲା? ଇଟାର ସାମିଲର ଚେଲା। ଏଟୁ, ଏଟୁର ଚେଲା ଇଟା ବାଘ, ବାଘ। ଅଗାଧ ସମୁଦ୍ର। କେନ୍ କିସମେ ମାରବା ଯାବ ଯେ। ଏ ନଦୀ ନେ ପାନ୍ କଟିଥିବ କି କେନାଲେ ପାନ୍ କଟି ହେଇଥିବ। ହଏ। ସମୁଦ୍ର ଦେଖିଛ, ସମୁଦ୍ର? ନା ଲୋ ନନୀ, ସମିଆ ପଡ଼ଲା ହେ ସମୁଦ୍ର ଭି ଶୁଖି ଯାଏସି। ସମୁଦ୍ର ବାଲ ବାଲ ଫାଟି ଯାଏସି। ନନୀ, ମାଟ କେତେ ରିସୁ ଫାଟିଥିସି ଜାନିଛ? ହଏ। ଅଗାଧ ସମୁଦ୍ର ପରେ ଇଟା। ଏଟା କେନାଲକେ ଦେଖିକରି ସମୁଦ୍ର। ନନୀ, ମାହାଜି ଲକ୍ଷ୍ମୀ, ମାହାଜି ସରସ୍ୱତୀ, ମାହାଜି ମହାକାଳୀ। ଇ ମାହାଜି ମାନକନ ନାଇଁ ହେବ ଚାହଲି, ମାହାଜି ମାନେ ଦୁନିଆ ଦେସନ୍ ଜାନି। ହେଲା? ଫିକି ନାଇଁ ହେବ। ନନୀ, ଶୁଣୁଥା ବଲା। ଜମି ଦୁଇ ପାଉଚ ପଡ଼ି ଯାଇଛେ। ହେ ପାଉଚ କାମ ନାଇଁ ଦିଏ। ଖାଇଲା ଭାତେ କାଁ ଟିକେ ଠିପେ ଦେଲେ ଟିଂ ଟାଂ ଟିଂ ଟାଂ ଛାଟ କରବ। ଶୁଣୁଥା, ଶୁଣୁଥା। ହେଲା। ଆସୁ, ଆସୁ। ମତେ ପଚାରିଲ ବାବୁ। ହେଲା। ଆର୍ ମତେ ପଚାରିଲ ବାବୁ, ଆର୍ ପୂର୍ବର କଥା ଗୋ। ମୋର୍ କଲା କାନୁ ଆଗୋ ନନ୍ଦର ବେଟା। ହଏ ଗୋ ବାବୁ, କଲା କାନୁ ତମେ ନନ୍ଦର ବେଟା। ଆର୍ ମତେ ପଚାରିଲ ବାବୁ, ଆର୍ ମତେ ପଚାରିଲ ବାବୁ, ପୂର୍ବର କଥା ଗୋ। ମୋର୍ କଲା କାନୁ ଆଗୋ ନନ୍ଦର ବେଟା। ହଏ ଗୋ ବାବୁ, କଲା କାନୁ ତମେ ନନ୍ଦର ବେଟା। ସତ ସୁନ୍ଦର ପର୍ବତରେ ପ୍ରଭୁ ଭଗବାନ, ଲତା ଉହାଡ଼ରେ ବସି ବିଚାରିଲେ ମନ, ବିଚାରିଲେ ମନ। ଆଗୋ ନଥିଲା ଏ ମାଟି, ନଥିଲା ପଥରରେ, ନଥିଲା ଜଳ ପବନ। ସେହି ସମୟରେ କେଉଁଠାରେ କେଉଁ ମା ରୂପେ ଥିଲେ ଭଗବାନ। ଶୂନ୍ୟ ଶୂନ୍ୟ ମହାଶୂନ୍ୟ ହେଇଥିଲା। ହେଲା। ଗୋଟେ ଅନନ୍ତ ଯୁଗ ବୋଲି ଯୁଗଟେ ଥିଲା। ଚୋଖ ବନ୍ଦ ଲେଖା ଦେଖ। ସେଇ ଅନନ୍ତ ଯୁଗରେ ଭଗବାନ ବିଚାର କଲେ। ହଁ। ଏକଲା କୌଣସି କାମ କରି ନାଇଁ ହୁଏ, କିବା ନାରୀ ନାଇଁ ହେବା ଯାଏ। ହେଲା। ଭଗବାନ ନିଜେ ସେନ ତାକର ଶରୀରକେ ଦୁଇ ଭାଗ କଲେ। ହଁ। ଗୁଟେ ଭାଗ ହେଲା ନାରୀ, ହଁ। ଗୁଟେ ଭାଗ ହେଲା ପୁରୁଷ। ହଁ, ହଁ। ଆଗୋ ବାମ ଭାଗ ଗୋଟି ସତେ ରାଧା ଯେ ହୋଇଲା। ଆର ବାମାଙ୍ଗିନୀ ରାଧା ବୋଲି ତାର ନାମ ହେଲା। ସେ ରାଧା ନାଁ କାଣା ବୋଲିଥିଲେ? ପହେଲା। ବାମାଙ୍ଗିନୀ ରାଧା। ଶୁଣ ତ ବାବୁ। ବାବୁ ବୋଲିଥିଲେ, କେନ୍ ପୁରାଣ ଥି ଅଛେ ବୋଲିଥିଲେ। ପହେଲା। ମାନେ, ଆଗୋ ଇ କଥାର କିଛି ବ୍ରହ୍ମ ପୁରାଣ। ଆର ତାହାକୁ ତ ଲେଖିଲେ ସନ୍ତୋଷ ଅଧମ। ନା ଲୋ ନନି। ହଁ। ମହାଭାରତ ପୁରାଣରେ ଇଟା ଅଛେ। ହଁ। ଖୁଜବ ଯେ ପାଇବ। ହଁ। ଯଦି ନାଇଁ ପାଇବ ବୋଲେ, ହେ ସିନ୍ଦୁର ବାହାଲକେ ଯିବ ଯେ ଆମର ସନ୍ତୋଷ ଗୁରୁନୁ ଆନବ ବୋଲ। ହଁ। ମା ଶୁଣି ରାଧିକା ହୋଇଲେ ମୌନ। ମଦନ ରତେ ନନ୍ଦ ନନ୍ଦନ। ଶ୍ୟାମ ଭିତରକୁ ପଥରାଇ ବଲି ବେଲି ବୁଝା ଚଲି ନାରାୟଣ ସେ ନାରାୟଣ। ବଳଙ୍କ ପରେ ବସିଲେ ନାରାୟଣ। ଏ ଦେଖ ପ୍ରଭାତ ସମୟ କି ମନୋହର।